ཇུ་ལེ་བཀྲ་ཤིས་བདེ་ལེགས། ཏེ་ནེ་མདང་ང་དང་ད་འི་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་རྗེ་བཙུན་སྒྲོལ་མའི་ཏེ་སྒྲོལ་མ་21་གི་རྣམ་བཤད་ད་ཤོ་ལོ་ཀ་ཏེ་ནེ་21་པོ་ང་དང་ཐོན་ཏེ་ད་ཏེ་ཕན་ཡོན་ནི་སྐོར་བོ་ཨིན་ཧ་ལ་ལེ། མདང་ང་དང་དང་པོ་གཉིས་པའོ་ཕན་ཡོན་པོ་ང་དང་ཞུས་ས་ལེ། ཏེ་ནེ་གཉིས་པ་ཕན་ཡོན་པོ་ང་དང་ཅི་ཨིན་ཟེར་ན་དུས་ཀྱི་ཁྱད་པར་དང་སྦྱར་ཏེ་ཕན་ཡོན་བསྟན་པ་ཞུས་ཏེ་ང་དང་ཏེ་སྐྱོད་ད་ལེ། ད་དུས་ཀྱི་ཁྱད་པར་ཟེར་ན་འོ་ན་ང་དང་སྲོད་ལ་ཏེ་ནེ་ང་དང་སྲོད་འགོ་ཟུགས་པ་ནེ་ཐུན་གསུམ་དང་ཏེ་ནེ་ཐོ་རངས་འགོ་ཟུགས་པ་ནེ་ཐུན་གསུམ་ཅོས་ཏེ་ཏེ་ཟུག་ག་ང་དང་བཞེངས་ས་མཛད་དེ་ཏེ་ནེ་ང་དང་རྗེ་བཙུན་སྒྲོལ་མ་ལ་མཆོད་པ་ཕུལ་ན་ད་ཏེ་བོ་ཏེ་ནེ་བསམ་གྱིས་མི་ཁྱབ་པ་ཏེ་ནེ་ང་དང་ཅི་ཡོད་ཀྱག་ཟེར་ན་ད་སྡིག་པ་ཐམས་ཅད་ཏེ་ནེ་རབ་ཏུ་ཞི་སྟེ་ངན་འགྲོ་ཐམས་ཅད་ཏེ་ཟུག་འཇོམས་པའི་དུས་ཕན་ཡོན་མང་པོ་ཞིག་ཡོད་ཀྱག། འོ་ད་དེ་རིང་ང་དང་གསུམ་པ་ཅི་ནོག་ཟེར་ན་ཕན་ཡོན་དངོས་ཟེར་ནོག་ཧ་ལ། ད་བདེན་པའི་ང་དང་ད་ཕན་ཡོན་དངོས་པོ་ཅི་ཨིན་ཀྱག་ཟེར་ན་ད་ཕན་ཡོན་བདེན་པའི་ད་གསུམ་པའི་ཕན་ཡོན་པོ་ཏེ་ནེ་ཕན་ཡོན་དངོས་པོ་བསྟན་པ་ད་དངོས་པོ་ད་ལ་ད་ཏེ་བོའི་ནང་ང་ཏེ་ནེ་བདེན་པའི་ད་ཅི་ཨིན་ཀྱག་ཟེར་ན་འོ་ད་ཕན་ཡོན་པོ་གཉིས་ཏེ་སྒྲུབ་པ་པོ་རང་ལ་འབྱུང་བའི་ཕན་ཡོན་ཞུས་ཏེ་ཧ་ལ། ད་ང་དང་རྗེ་བཙུན་སྒྲོལ་མའི་ང་དང་སྒྲུབ་པ་ཉམས་ལེན་ལ་བཞུགས་ཤོག་ག། འོ་ད་སྒྲུབ་པ་པོ་རང་ལ་འབྱུང་བའི་ཕན་ཡོན་དང་ཏེ་བསྒྲུབ་བྱ་ཅི་ཨིན་ཀྱག་ཟེར་ན་གཞན་ལ་འབྱུང་བའི་ཕན་ཡོན། འོ་ད་བསྒྲུབ་བྱ་ཙོགས་པོ་ཅི་ནོག་གཞན་ལ་ཧ་ལ་འབྱུང་བའི་ཕན་ཡོན་པོ་ཟེར་ན་འོ་ད་གཉིས་ཨིན་ནོག་ཧ་ལ། རང་དང་གཞན་ལ་འབྱུང་བའི་ཕན་ཡོན་གཉིས། འོ་ད་དང་པོ་ཏེ་ནེ་སྒྲུབ་པ་པོ་རང་ལ་འབྱུང་བའི་ཕན་ཡོན་པོའང་ཏེ་ནེ་དང་པོ་ཡང་གཉིས་ཡོད་ཀྱག་ཧ་ལ། ཡོན་ཏན་ཐོབ་པའི་ཕན་ཡོན་དང་ཏེ་ནེ་སྐྱོན་ཟློག་པའི་ཧ་ལ། ཡོན་ཏན་ཐོབ་ཅེས་དང་ཏེ་ནེ་སྐྱོན་ང་དང་ཟློག་པ་ཏེ་བོའི་ཕན་ཡོན་ཞུས་ཏེ། འོ་ད་ཏེ་བོའི་ཏེ་ནེ་ང་དང་དང་པོ་ཤོ་ལོ་ཀ་པོ་ཞུ་ན་ཏེ་ནེ་རྒྱལ་བ་བྱེ་བ་ཕྲག་བདུན་རྣམས་ཀྱིས། མྱུར་དུ་དབང་ནི་བསྐུར་བར་འགྱུར་ལ། འདི་ལ་ཆེ་བ་ཉིད་ནི་ཐོབ་ཅིང་། སངས་རྒྱས་གོ་འཕང་མཐར་ཐུག་དེར་འགྲོ་མོལ་ཏེ། འོ་ད་རྒྱལ་བ་ཞུ་ན་ད་འི་ཟུག་ག་ཟེར་ན་ང་དང་རྒྱལ་བ་ཞུ་ཅེས་པོ་མ་ནེ་ཁོ་རང་ད་བདེན་པའི་ད་ཉོན་མོངས་པ་ཧ་ལ་ལེ། ཉོན་མོངས་པ་ཧ་ལ་ད་ཤེས་བྱའི་སྒྲིབ་པ་དང་ཏེ་ནེ་ང་དང་ཉོན་མོངས་པའི་སྒྲིབ་པ་ལས་རྒྱལ་བ་ཧ་ལ་ལེ། རྒྱལ་བ་ཞུས་ཏེ་ད་སུ་ཞུས་ཏེ་ཀྱག་ཟེར་ན་ད་ང་དང་སངས་རྒྱས། ཀ་བ་ང་དང་ཨིང་ལིཤ་ནེ་ཝིག་ཊོ་རི་ཡས་ཝན་ཞུ་ནང་ཧ་ལ་ཝིག་ཊོ་རི་ཡས་ཧ་ལ། ད་རྒྱལ་བ་བྱེ་བ་ཕྲག་བདུན་ཞུ་ཅེས་སི་དོན་དག་པོ་ད་བྱེ་བ་ཕྲག་བདུན་པོ་ཁོ་རང་ཏེ་ནེ་ང་དང་དག་ས་ཨིང་ལིཤ་ནེ་70་མི་ལི་ཡན་ཞུ་མི་ར་ལེ། བྱེ་བ་ཕྲག་བདུན་ཞུ་ན་ད་70་སྐྱོད་ད་ལ། བྱེ་བ་མི་ལི་ཡན་10 100 ཨ་ཆ་སྐྱོད་དོ་ན་ད་70་མི་ལི་ཡན། འོ་སྐྱོད་པ་སང་འོ་བྱེ་བ་ཕྲག་བདུན་ཕྲག་འོ་བདུན་ཕྲག་ཟེར་ད་ཕྲག་ཟེར་ཅེས་དོན་དག་པོ་ང་དང་70་ཅི་ག་མི་ལི་ཡན་ལ་འགྱུར་ར་ལེ། བདུན་ཟེར་ན་70་མི་ལི་ཡན་འགྱུར་ལེ། བྱེ་བ་ཟེར་ན་ང་དང་མི་ལི་ཡན་ལ་སྐྱོད་ཚ་ལེ། ཕྲག་བདུན་ཟེར་ན་ཀ་ཏོ་ང་དང་70། འོ་ད་འོ་ཏེ་རྒྱལ་བ་བྱེ་བ་ཕྲག་བདུན་རྣམས་ཀྱིས། མྱུར་དུ་དབང་ནི་བསྐུར་བར་འགྱུར་ལ་ཞུ་ཡ་ཅིག་ན་ད་ཅི་མོལ་ཏེ་ནོག་ཟེར་ན་ཏེ་ཡང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཧ་ལ། ཁོང་ང་ཏེ་ནེ་ང་དང་བདེན་པའི་ད་མ་ནེ་མི་ཕྱེད་པའི་དད་པ་ཟེར་ནོག་ལེ། ང་དང་མ་ནེ་ཁོ་རང་དད་པ་གཡོ་བ་མེད་པ་ཏེ་སྙིང་ནེ་ང་དང་དད་པའི་སྒོ་ནེ་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་རིག་སྔགས་བི་དྱ་མན་ཏྲ་ཡ་རུཊ་མན་ཏྲ་ཧ་ལ་ལེ། བི་དྱ་མན་ཏྲ་ཏེ་ནེ་ང་དང་བཏོན་ན་མཛད་པ་དང་ཏེ་ནང་ནང་ཁྱད་པར་ཏེ་ནེ་ང་དང་བསྟོད་པའི་རྒྱུད། ཧ་ལ་བསྟོད་པ་ཞུ་ན་ང་དང་རྗེ་བཙུན་འཕགས་མ་སྒྲོལ་མའི་བསྟོད་པ་ཡི་ད་ཨིན་ནོག་པ་ལ། ང་དང་ཨོཾ་རྗེ་བཙུན་མ་འཕགས་མ་སྒྲོལ་ཕྱག་འཚལ་སྒྲོལ་མ་མྱུར་མ་དཔལ་མོ་ཞུ་ག་བསྟོད་པ་ནོག་པ། ཏེ་ནེ་བསྟོད་པའི་རྒྱུད་ཨི་བོ་ཧ་ལ་ལེ། བཏོན་ཏེ་ཏེ་བཏོན་ན་མཛད་དེ་སྒྲོལ་མ་21་གི་བསྟོད་པ་བཏོན་ན་མཛད་དེ་ཡིད་ལ་ང་དང་སེམས་མི་ནང་པ་དྲན་པ་བརྟན་པའི་སྒོ་ནེ་ཏེ་ནེ་ང་དང་བརྗོད་ན་མོལ་ཏེ། མ་ཡང་དག་པར་རྒྱལ་ལ་བཅོས་ཏེ་བརྗོད་ན། བདེན་པའི་ང་དང་སེམས་པ་རྩེ་གཅིག་ཏུ་བོར་ཏེ་ཏེ་ནེ་བྱུང་ན་ནི་གཞན་མ་ང་དང་ཏེ་ན་ཉོན་མོངས་པ་དང་ང་དང་འདོད་ཆགས་ཞེ་སྡང་ཏེ་ནེ་ང་དང་བསམ་པ་མ་འཁོར་ར་ཏེ་ནེ་བརྗོད་ད་མཛད་ད་སོགས་ཏེ་ཟུག་མཛད་ན་ཏེ་ནེ་བདེན་པ་འོ་ཏེ་མཛད་དེ་འཇིག་དང་ཏེ་ནེ་ང་དང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་རྣལ་འབྱོར་ལ་ཞུས་ཏེ་ད་རྣལ་འབྱོར་ཟེར་ན་ད་ཨི་ཟུག་ཞུ་ན་རྣལ་འབྱོར་རི་དོན་དག་པོ་ཁོ་རང་ང་དང་པ་སྒྲུབ་པ་ཉམས་ལེན་ལ་ཧ་ལ་ཡོ་ག་ཙོགས་ལ་ཏེ་ནེ་རྩེ་གཅིག་ཏུ་བཞུགས་ན་ཏེ་བཞུགས་ཀ་ནེ་ང་དང་མཐུ་དང་བྱིན་རླབས་པའི་ཏེ་ནེ་བཅོམ་ལྡན་འདས་མ་ཞུས་ཏེ་ད་ཧ་ལ་བཅོམ་ལྡན་འདས་མ་ཉིད་ཧ་དང་ལྷན་ཅིག་ཏུ་ཏེ་ནེ་གཤེགས་ཤིང་མོལ་ཏེ་བཞུགས་པས། ཏེ་ནེ་རྒྱལ་བ་སངས་རྒྱས་འོ་ད་བཅོམ་ལྡན་འདས་མ་ཏེ་ནེ་ཁོང་རྗེ་བཙུན་སྒྲོལ་མ་ཁོང་དང་ལྷན་ཅིག་ཏུ་ཏེ་ནེ་ང་དང་ཕེབས་ས་མཛད་ཀ་ནེ་ཏེ་ནེ་རྒྱལ་བ་སངས་རྒྱས་ཀ་སྤྲུལ་པའི་སྐུ་ཡང་བྱེ་བ་ཕྲག་བདུན་ཡང་ང་དང་70་མི་ལི་ཡན་བྱེ་བ་ཕྲག་བདུན་རྣམས་ཀྱིས་ཏེ་ནེ་ང་དང་ཞལ་ཀུན་ཏེ་ནེ་པད་ མགྱོགས་པ་ཧ་ལ་ཏུ་རེ་མགྱོགས་པ་ཏེ་ནེ་སྟན་ན་མཛད་ཅེས་དང་། ཏེ་ནེ་ང་ཏང་ལུང་བསྟན་ཐོབ་པ་མཛད་ཅེས་དང་། ཏེ་ནེ་བྱིན་གྱིས་བརླབས་པ་མཛད་ཅེས་དང་། འོ་ད་བདེན་པ་ཏེ་ནེ་ད་མ་ན་ང་ཏང་ང་མ་ན་ཏེ་ནེ་དངོས་སམ་མ་ན་དངོས་པོ་ཨིན་འགྲོ་ཡ་རྨི་ལམ་ནང་དུ་ཨིན་འགྲོ་ཧ་ལ། བདེན་པའི་ང་ཏང་པ་ད་དངོས་པོ་ཨིན་འགྲོ་ཡ་རྨི་ལམ་ནང་དུ་རྨི་ལམ་པོ་དངོས་པོ་མེད་དེ་ནོག་ཨ། ད་དངོས་པོ་ཁོ་རང་ང་ཏང་པ་རི་ཡལ་ཨིན་ན་ཞུ་ཅེས་མེད་ན་ཡ་བདེན་པ་ཁ་ཡོད་ལག་ཡོད་དུ་མ་ནེ་སྐུ་མདུན་དུ་ཡ་ཏེ་མ་ན་རྨི་ལམ་ནང་དུའང་ཏེ་ནེ་ཁོང་རྣམས་ཀྱིས་ཏེ་ནེ་འོད་ཟེར་ཆེན་པོ་ཧ་ལ་མ་འོད་ཟེར་ཆེན་པོའམ་ཏེ་ནེ་འོ་ད་བདུད་རྩིའི་རྒྱུན་པ་ཏེ་ཡང་ནང་ཏེ་ནེ་ཁོ་ན་བདུད་རྩི་འཆི་མེད་ཚེ་ཡི་བདུད་རྩི་བདུད་རྩི་ཏེ་ནེ་རྒྱུན་གྱིས་ཏེ་ནེ་ང་ཏང་བབས་ས་མཛད་དེ་ཏེ་ནེ་དབང་བསྐུར་ར་བསྐུར་ར་མཛད་དེ་ནོག་མོལ་ཏེ་ནོག། ཡ་ནི་དབང་བསྐུར་ར་མཛད་ཟེར་ན་འོ་ད་ཁྱོད་རང་རིགས་ཀྱི་བུ་གྱུར་ཏེ་ནོག། ཏེ་ནེ་དབང་བསྐུར་ང་ཏང་ཏེ་ནེ་རྗེ་བཙུན་སྒྲོལ་མ་དང་ཏེ་ནེ་བདེན་པ་ད་སངས་རྒྱས་བྱེ་བ་ཕྲག་བདུན་གྱི་ཏེ་ནེ་ང་ཏང་པ་བདེན་པ་ཏེ་ཙོགས་སེ་དབང་ཏེ་དབང་ངི་ནང་ཁུ་ག་ང་ཏང་ཅི་ག་ཏེ་ནང་ཁུ་ག་ཏེ་ནེ་ང་ཏང་ཆུད་ད་ནོག་མོལ་ཏེ་ཧ་ལ་ལེ། བདེན་པའི་ད་ཏེ་ཙམ་ཏེ་ནེ་ང་ཏང་ཅི་ག་ཡོད་ཀྱག་ཧ་ལ་ལེ། པ་ད་ཕན་ཡོན་ཏེ་ཙམ་ཡོད་ཀྱག་ཧ་ལེ། འོ་ད་ཏེའི་རྐྱེན་གྱིས་ཏེ་ནེ་ང་ཏི་ནང་ཁུ་ག་དབང་བསྐུར་ར་མཛད་ད་ཅིག་ནང་ད་སངས་རྒྱས་ཁོང་ནི་ད་ང་ཏང་རྗེས་སུ་བཟུང་བ་མཛད་མོལ་ན་འགྲིག་པ། ད་དབང་བསྐུར་རྗེས་སུ་བཟུང་བ་མཛད་དེ་ཏེ་ནེ་ཏེའི་རྐྱེན་གྱིས་ང་ཏང་ནང་ཁུ་ག་ཏེ་ནེ་སྒྲིབ་པ་ཚང་མ་སྦྱངས་ཏེ་མ་ལུས་པ་སྦྱངས་ཏེ་ཏེ་ན་ནང་བཞིན་ཏིང་ངེ་འཛིན་ཏེ་ནེ་ང་ཏང་སིདྡྷི་དང་ཏེ་ནེ་གཟུངས་ཀྱི་སྒོ་ཏེ་ནེ་དཔག་ཏུ་མེད་པ་ཐོབ་ཅིང་ཏེ་ནེ་བདེན་པ་ང་ཏང་ད་མ་ནེ་ལུས་བཟུང་བ་ཞུ་ན་ཏེ་ནེ་བདེན་པ་ང་ཏང་ཡིད་དང་ལུས་ངག་ཡིད་གསུམ་གྱི་སྒོ་ནས་ཧ་ལ་ཏེ་ནེ་ང་ཏང་ཅི་ཞུ་ནོག་ནི་ཏེ་ནེ་པ་ནི་བྱིན་རླབས་དང་སྒྲིབ་པ་ཚང་མ་མེད་དེ་ཏེ་ནེ་ང་ཏི་ཐུགས་རྒྱུད་ང་ཏི་སེམས་ཚང་མ་རྣམ་པར་སྦྱངས་ཏེ་ཏེ་ནེ་ཏེ་ཙོགས་སེ་ཏེ་ནེ་དཔག་ཏུ་མེད་པ་ང་ཏང་ཐོབ་པ་ནོག། ཏེ་མ་ཚད་ཏེ་ནེ་གནས་སྐབས་སུ་ཡང་ཧ་ལ་མ་གནས་སྐབས་དང་མཐར་ཐུག་ཟེར་ནི་ཡོད་ཀྱག། གནས་སྐབས་སུའང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་དེ་ལ་ཆེ་བ་འོ་ཏེ་གནས་སྐབས་སུའང་འདི་ལ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཆེ་ཏེ་སང་མང་ཆེ་མ་ནེ་ཏེ་སང་དྲག་གེ་ཏེ་ནེ་ཆེ་བ་སྟེ་མཆོག་ཏུ་གྱུར་བའི་ཏེ་ནེ་ང་ཏང་གནས་ཏེ་ནེ་ལུས་དང་ལོངས་སྤྱོད་ཏེ་ན་ཙོགས་ལ་འཁོར་ཕུན་སུམ་ཚོགས་པ་ཉིད་ཐོབ་པ་ནོག་མོལ་ཏེ་ནོག། ད་བདེན་པའི་ལས་ཏེ་ནེ་ང་ཏང་ཅི་ཡོད་ཟེར་ན་གནས་སྐབས་སུའང་ཏེ་ནེ་ང་ཏང་བདེན་པའི་ད་མཆོག་ཏུ་གྱུར་བའི་ཏེ་ནེ་ང་ཏང་གནས་ལ་ཏེ་ནེ་ལུས་གཟུགས་པོ་ལོངས་སྤྱོད་ང་ཏང་ནོར་ཅ་ལག་ད་ཅི་ན་ཏེ་ནེ་འཁོར་དང་ཕུན་སུམ་ཚོགས་པ་ད་ང་ཏང་ཅི་ཚང་མ་ཅི་བསམ་འགྲུབ་པ། ཏེ་ཚང་མ་ཏེ་ནེ་ང་ཏང་ཕུན་སུམ་ཚོགས་པ་ཉིད་ཐོབ་ཅིང་ཏེ་མ་ཚད་པའི་ཏེ་ནེ་འབྲས་བུ། ད་ཏེ་བའི་འབྲས་བུ་བས་ཏེ་ནེ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཞུ་ན་འོ་ད་སངས་རྒྱས་ཀྱི་གོ་འཕང་ང་ཞུ་ནོག་ཧ་ལ་ལེ། ཏེ་ནེ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་སྟེ་ཏེ་ནེ་སངས་རྒྱས་ཀྱི་གོ་འཕང་ཏེ་ནེ་མཐར་ཐུག་ཏེ་ནེ་དེར་ཕེབས་ཏེ་སངས་རྒྱས་ཀྱི་གོ་འཕང་ཕེབས་པར་འགྱུར་རོ་ཞེས་ཏེ་ཏེ་ནེ་ང་ཏང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཏེ་ནེ་ཕན་ཡོན་པོ་ད་བསྟན་ཏེ་ནོག་མོལ་ཏེ་ནོག། ད་སངས་རྒྱས་ཀྱི་གོ་འཕང་ཕེབས་ཤེས་སི་ད་ཅི་ནོག་ཟེར་ན་ཅི་ཞུས་ཏེ་ནོག་ཟེར་ན་འོ་ད་ཏེ་བའི་ཏེ་ནེ་ཕན་ཡོན་ཙོགས་པོ་བསྟན་ན་མཛད་དེ་ནོག། སྐྱོད་ཚར་ལེ། ཏེ་ནེ་ཏེ་ན་ཙོགས་ལ་ད་ཡང་གཉིས་པའི་ཀ་ཏེ་ནེ་ང་ཏང་སྐྱོན་ཟློག་པའི་ཕན་ཡོན་ལ་གཉིས་མེད་དེ་ད་རེ་ལེ། སྡུག་བསྔལ་གྱི་རྒྱུ་ནོག་པ་ཧ་ལ་ལེ། སྡུག་བསྔལ་གྱི་རྒྱུ་ཟློག་པའི་ཕན་ཡོན་དང་། འོ་ད་སྡུག་བསྔལ་འབྱུང་སའི་རྒྱུ་ཚང་མ་མེད་མཁན་ཆ་ཅེས་དང་། ཏེ་ནེ་འབྲས་བུ་སྡུག་བསྔལ་ཟློག་པའི་ཕན་ཡོན། ད་ང་ཏང་རྒྱུ་བོ་ཏེ་ནེ་སྡུག་བསྔལ་ལི་རྒྱུ་བོ་ང་ཏང་མེད་མཁན་ཆ་ན་ཏེ་ནེ་འབྲས་བུ་ད་འོ་ད་འབྲས་བུའི་སྡུག་བསྔལ་ད་བདེན་པའི་མ་ནེ་ཡོང་ཅེས་མ་ནོག་ཧ་ལ། ཀ་ནེ་ཡོང་ནོག་ན་ང་ཏང་དཔེར་ན་ས་བོན་ཙོགས་པོ་ང་ཏང་ཏེ་ནེ་ང་ཏང་ད་དུག་ཅིག་མ་བཏབ་པ། དུག་ཅིག་མ་བཏབ་པ་ཏེ་བ་ཏེ་ནེ་ང་ཏང་པད་ད་ངར་མོ་ཙོགས་ཤིག་བཏབ་ན་འོ་ད་ཏེ་ནེ་དུག་པོ་མེད་མཁན་སོང་སྟེ་ཏེ་དུག་པོ་མ་ནེ་ཁོ་ཅི་ཟེར་ན་རྒྱུ་བོ་ཁོ་དུག་མ་བཏབ་པ་སང་འབྲས་བུའང་དུག་ཡོང་ཅེས་མ་ནོག། འོ་ད་རྒྱུ་བོ་ང་ཏང་བཟང་པོ་ཞིག་ཏེ་ནེ་ང་ཏང་སྐྱིད་པོ་ཡོང་ཅེས་ཤིག་བཏབ་ན་ཏེ་ནེ་འབྲས་བུའང་དུག་ཡོང་ཅེས་ནོག། འོ་ད་འོ་ཏེ་མོལ་ལ་མཛད་དེ་ནོག་ཧ་ལ། ཏེ་བས་བཞག་སྟེ་ཏེ་ད་ཏེ་བའི་ཤོ་ལོ་ཀ་བོ་ནི་ཏེ་ནེ་ཏེ་དུག་ནི་དྲག་པོ་ཆེན་པོ། བསྟེན་ནས་པའམ་གཞན་ཡང་འགྲོ་བ། བཟོད་པ་དང་ནི་འཐུངས་པ་ཉིད་ཀྱང་། དྲན་པ་རབ་ཏུ་གསལ་བ་ཉིད་ཐོབ་མོལ་ཏེ་གསུང་བ་ནང་བཞིན་ཅིག་ཏེ་ནེ་ཅི་གསུང་བ་མཛད་དེ་ནོག་ཟེར་ན། ཏེ་ཡང་ཏེ་ནེ་ང་ཏང་ནག་པའི་རིགས། མི་དགེ་བའི་རིགས་སྡུག་བསྔལ་ལི་རིགས་ལ་སོགས་པའི་ཧ་ལ་ཏེ་ནེ་ང་ཏང་ཏེ་ཚང་མ་དུག་གི་ནོག་པ། ཏེ་ནེ་སྡུག་བསྔལ་སོང་དགོས་ས་མ་ནོག་ལེ། ཨི་ཟུག་ཟེར་ན་ང་ཏང་ནག་པའི་རིགས་ཞུ་ཅེས་སི་དོན་དག་པོ་ཚང་མ་ང་ཏང་ཏེ་ནེ་ད་དཀར་པོའི་རིགས་པོ་ཚང་མ་དགེ་བའི་ལས་སོ། ནག་པོའི་རིགས་པོ་ཚང་མ་མི་དགེ་བའི་ལས་སོ། འོ་ཏེ་ཏེ་ནེ་དུག་གི་ཏེ་ནེ་དུག་ནི་ཏེ་ནེ་ང་ཏང་དྲག་མ་ཅི་ནོག་ཟེར་ན་མ་ད་དག་ས་ཏེ་ཡི་དུག་ནི་དྲག་པོ་ཆེན་པོ་ཟེར་ན་བདེན་པའི་མ་ནེ་པ་ཉོན་མོངས་པ་མ་ནེ་དྲག་པོ་ནོག་ས། ད་ང་ཏང་པད་ཁོ་ཅི་ནོག་ཟེར་ན་མ་ཁོ་སྟོབས་ཤ་ནི་ནོག་མོལ་ཏེ་ནོག། འོ་ཏེ་ཉོན་མོངས་པའི་བཞག་སྟེ་བདེན་པའི་ང་ཏང་ཏེ་ནེ་འཁོར་བ་ན་འཁོར་བ་ཏེ་ནེ་ང་ཚེ་རབས་ནང་ཚེ་རབས་ཏེ་ནེ་ང་ཏང་ཏེ་ནེ་སྡུག་བསྔལ་མྱོང་ཅེས་དང་ཏེ་ནེ་ང་ཏང་དམྱལ་བ་ཧ་ལ་དམྱལ་བ་ངུ་འབོད་དང་ཏེ་ཟུག་ག་སྐྱེ་ཅེས་པོ་ཚང་མ་འོ་ད་འོ་ཏེ་ཉོན་མོངས་པ་པ་དྲག་པོ་ཤུགས་ཆེན་མོ་ཡོད་ཁན་པའི་རྟགས་ཟེར་ནོག་ཟེར། ཏེ་ན་ནང་བཞིན་ཏེ་ན་ནང་བཞིན་ཏེ་ནེ་ང་ཏང་ཆུ་དང་ཡ་ཏེ་ནེ་ང་ཏང་ལྗོན་ཤིང་དང་ཏེ་ནེ་འབྲས་བུ་སོགས་ལ་ཏེ་ནེ་ང་ཏང་ནས་ཀ་ནེ་དུག་གི་རིགས་དང་འོ་ད་རྒྱུ་ང་ཏང་ཅི་ནོག་ཟེར་ན་དང་པོ་དང་པོ་ཏེ་ནེ་བདེན་པའི་རྩ་བའི་དུག་པོ་ལྟར་ད་ཡན་ལག་གི་དུག་ཙོགས་པོ་ཚང་མ་ང་ཏང་ཅི་ཀྱག་ཟེར་ན་ད་དངོས་སུ་ང་ཏང་རྫས་ལ་བརྟེན་ཏེ་འབྱུང་ཁན་ཀ་བ་ཏེ་ནེ་ང་ཏང་ཆུའི་དུག་ལྗོན་ཤིང་གི་དུག་ཧ་ལ་ང་ཏང་ཏེ་ནེ་འབྲས་བུའི་དུག་ཏེ་ནེ་ང་ཏང་ཕྲུཊ་ཙོགས་ཏེ་ཟུག་འབྲས་བུ་མང་པོའི་དུག་ཏེ་ན་ཏེ་ནེ་ནས་ཏེ་ཡོད་ཁན་ནི་དུག་གི་རིགས་དང་ཏེ་ནེ་བཙན་དུག་ཧ་ལ་ཏེ་བཙན་ང་ཏང་བཙན་དུག་སོགས་ཏེ་ནེ་ང་ཏང་རང་བཞིན་དང་འོ་ད་རང་བཞིན་ལ་ཡོད་ཁན་ཏེ་ནེ་ང་ཏང་ཏེ་ན་ཙོགས་ལ་ཏེ་ནེ་ང་ཏང་ཞར་བྱུང་གི་དུག་ཟེར་ནོག་པ། ད་ཡང་ང་ཏང་དག་ས་ང་ཏང་འོ་ཏེ་དུག་ག་ཅི་ག་ཞུ་ཅེན་པ་ཀ་ལ་ཀུ་ཊ་ཟེར་ཏེ་ཧ་ལ་ལེ་དུག་ཀ་ལ་ཀུ་ཊ་སཾསྐྲྀཏ་ཏེ་ན་སྐྱོད་པ་སང་འོ་ཏེ་དུག་ཚང་མ་ཟེར་ནོག་ག་ལ་ལེ། ཡ་ཁར་ཇིའི་ཕྱོགས་སེ་དུག་ཡིན་འགྲོ། ཡ་སེམས་ཀྱི་དུག་ཟེར། འོ་ད་སེམས་ཀྱི་དུག་ཉོན་མོངས་པ། འོ་ད་དག་ས་ང་ཏང་ལྗོན་ཤིང་དང་འབྲས་བུ་དང་ཏེ་ཚང་མ་ང་ཏང་དོན་ཏང་དང་ང་ཏང་ད་པད་ཁོ་རང་རགས་པའི་དུག་ཧ་ལ་ལེ། ཀ་བོ་ང་ཏང་ལག་པ་ཐུག་ཉན་ཅེས་ཅན་ནི་དུག་ཟེར་ཙོགས། འོ་ད་ད་རེས་སེ་ང་ཏང་དུག་ཁོ་རང་དུག་ཆེན་མོ་ཏེ་ནེ་ང་ཏང་སེམས་ཀྱི་དུག་ཧ་ལ་ལེ། འོ་ཏེ་བོ་མོལ་ཏེ་ནོག་ད་དུག་གཉིས། འོ་ད་ཏེ་ཚང་མ་ཏེ་ནེ་དག་ས་ང་ཏང་སྦྱར་བྱུང་ཏེ་ལ་སྦྱར་ཏེ་འབྱུང་བའི་དུག་པོ་ཅི་ནོག་ཟེར་ན་ཏེ་ནེ་བསྟན་པ་སྣོད་ཀྱི་འཇིག་རྟེན་ལ་ཏེ་ནེ་གནས་པའམ་ཡང་གཞན་ཡང་འགྲོ་བ་སྟེ། འོ་ད་སྣོད་དི་འཇིག་རྟེན་ནི་ན་ད་སྣོད་དི་འཇིག་རྟེན་དང་བཅུད་ཀྱི་སེམས་ཅན་གཉིས་མོལ་ཏེ་ཡོད་པ། སྣོད་ཀྱི་འཇིག་རྟེན་ལ་ཏེ་ནེ་ང་ཏང་གནས་ཏེ་ཡོད་ཁན་ནི་གཞན་འགྲོ་བ་ཧ་ལ་ལེ། ཏེ་ནེ་འགྲོ་བ་སྟེ་ཏེ་ནེ་ཡུ་བ་བཅུད་ཀྱི་དུག་ཏེ་ད་འོ་ཏེ་ཚང་མ་སེམས་ཅན་ལ་ཞུ་ནོག་ད་ལེ། ང་ཏང་སྣོད་ཀྱི་འཇིག་རྟེན་ནི་ན་གནས་ཏེ་ཡོད་ཁན་ང་ནི་སེམས་ཅན་ལ་ཡོད་པའི་ཏེ་ནེ་ང་ཏང་ཡོད་པའི་དུག་ཧ་ལ། ཏེ་ནེ་སྡིག་པ་རྭ་ཅན་ཟེར་ཁན་སྦྲུལ་ཟེར་ཁན་ད་ཏེ་ན་ང་ཏང་ཅི་གེ་ན་ཡོད་དེ་ནོག་པ། ཏེ་ཚང་མ་ང་ཏང་དག་ས་སྣོད་ཀྱི་འཇིག་རྟེན་ནི་ན་ཡོད་དེ་ནོག་པ། ཏེ་ནེ་ང་ཏང་སྦྲུལ་ལི་དུག་དང་བྱི་བ་ཟེར་ཁན་ཏེ་ནེ་ཀླུ་གཉན་ས་བདག་ཟེར་ཁན་ཙོགས། འོ་ཏེ་གནས་པའི་ཏེ་ནེ་དུག་ཏེ་རྣམས་ཏེ་ནེ་ཟོས་པ་དང་ནི་འཐུངས་པ་ཉིད་དང་། འོ་ད་རེག་ད་ང་ཏང་ཏེ་བོ་ཅི་ནོག་ཟོ་འདོན་ཏེ་བོ་ང་ཏང་ཟ་ཁན་དང་འཐུང་ཁན་དང་ཡང་ཏེ་ཉིད་ལ་ང་ཏང་ཐུག་ཁན་དང་ཡ་ཏེ་མཐོང་ཁན་ཀྱང་ཏེ་ནེ་ཏེ་བོ་ཅི་ཆེད་ཀྱག་ཟེར་ན་ཟ་ན་འཐུང་ན་ཏེ་བོ་ཐུག་ན་མཐོང་ན་ཏེ་ནེ་ང་ཏང་སྲོག་གི་དབང་པོ་ཚང་མ་འཕྲོག་ག་ནོག་ཏེ་ནོག། ང་ཏང་ཚེ་སྲོག་འཕྲོག་ག་ནོག་མོལ་ཏེ་ནོག། ཏེ་བོའི་བཞག་སྟེ་སྡུག་བསྔལ་མི་བཟད་པ་མང་པོ་ཞིག་སྐྱེ་ནོག། ཏེ་ནེ་ཡིན་ནོག་པ་ལེ། ད་དུག་ང་ཏང་ཡ་ཟུར་མོ་ཡོང་ཅེས་དང་ཡ་ནད་ལ་བརྡབས་ཏེ་མ་ནེ་ཁོ་རང་དུག་གི་བཞག་སྟེ་ནད་ལ་མང་པོ་བརྡབས་ཏེ་ལུས་ཤེས་དང་ཏེ་ནེ་གཟུགས་པོའི་ནང་སྡུག་བསྔལ་ཡོང་ཅེས་དང་ཏེ་ནེ་ང་ཏང་མི་བཟད་པའི་སྡུག་བསྔལ་མང་པོ་ཡོང་ཅེས་ཧ་ལ། ཏེ་བོའི་བཞག་སྟེ་ང་ཏང་གཟུགས་པོའི་ནང་སྡུག་བསྔལ་སྐྱེ་ནོག་མོལ་ཏེ་ནོག། ཏེ་ནེ་ཏེ་བོ་དང་ཏེ་ནེ་མཐར་ཐུག་ཟེར་ན་ཏེ་ནེ་མཇུག་མ་བོའི་ཀ་མཐར་ཐུག་ཏེ་ནེ་མངོན་མཐོ་དང་ངེས་ལེགས། འོ་ཏེ་མ་ཚད་པའི་མཐར་ཐུག་མཇུག་མའི་ཀ་ཏེ་ནེ་མངོན་མཐོ་ལྷ་དང་མིའི་གོ་འཕང་ཧ་ལ་ལེ་དང་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་ཏེ་ནེ་ང་ཏང་ཆ་མ་བཅུག་ཁན་ནི་ཏེ་ནེ་སྲོག་གི་དབང་པོ་འཕྲོག་ཅིང་མོལ་ཏེ་འོ་ཡིན་ནོག་པ། ད་ང་ཏང་བདེན་པའི་ང་ཏང་མིའི་ཞུ་ཁན་བོ་བདེན་པའི་ཏེ་ནེ་མ་ཚད་དང་ལྡན་ཁན་ཅིག་ཡིན་ཀྱག་པ། ཐུགས་བསམ་ཅིག་སལ་ན་ཏེ་ནེ་ང་ཏང་མངོན་མཐོ་བ་ཕེབས་ཉན་ཅེས། ཡ་ངེས་ལེགས་ལ་ཕེབས་ཉན་ཅེས་སི་ཏེ་ནེ་མིའི་དབང་པོའི་སྲོག་ཚང་མ་འཕྲོག་ག་ནོག་མོལ་ཏེ་ནོག། ཡ་ང་ཏང་འཁོར་བ་འཕང་ཅེས། ཡ་ང་ཏང་དག་ས་མངོན་མཐོ་ལྷ་དང་མིའི་སྐྱེ་ཅེས་དང་ཡ་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཆ་ཅེས་སི་ཏེ་ནེ་ང་ཏང་དབང་པོ་སྲོག་གི་དབང་པོ་ཚང་མ་ང་ཏང་འཕྲོག་སྟེ་མེད་ཁན་གྱུར་ར་ཙོགས། ཏེ་མ་ཚད་ཏེ་ནེ་འཁོར་བ་དང་ངན་སོང་གི་སྡུག་བསྔལ་ཧ་ལ་ལེ། འཁོར་བ་དང་ཏེ་ནེ་ངན་སོང་གསུམ་གྱི་སྡུག་བསྔལ་ཏེ་ནེ་ང་ཏང་སྡུག་བསྔལ་དང་ཏེ་ནེ་བྲག་ལ་ཡུན་རིང་བ་ཏེ་ན་མ་མང་པོ་ཏེ་ནེ་ང་ཏང་ཡུན་རིང་པོ་ཏེ་ན་སྐྱེ་བཅུག་ཁན་ནི་ཏེ་ནེ་ཉོན་མོངས་པའི་དུག་གསུམ་པོ་ནོག་པ། ད་ང་ཏང་བདེན་པའི་ལེ་ད་འཁོར་བ་དང་ངན་སོང་ན་ང་ཏང་སྐྱོད་ས་ལེ། ད་འཁོར་བའི་ནང་སྐྱེས་པ་འཁོར་བའི་ནང་ངན་སོང་གསུམ་ཡོད་ཀྱག། འོ་ཏེ་ངན་སོང་ངི་ནང་ཏེ་ནེ་ང་ཏང་འཁོར་བའི་ནང་ཏེ་ནེ་ང་ཏང་ལྷ་མི་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་ཚང་ཀ་ནོག། ཏེ་ནེ་ང་ཏེ་ཡང་ན་ངན་སོང་ངི་ནང་ཏེ་ནེ་དམྱལ་བ་ཡི་དྭགས་དུད་འགྲོ་ཡིན་ནོག་ག་ལ། སོང་པ་སང་འོ་ཏེ་འཁོར་བ་དང་ངན་སོང་ན་ཏེ་ང་ཏང་ཡུན་རིང་པོ་ཏེ་བོའི་ནང་སྐྱེ་བཅུག་ཁན་བོ་ཅི་ཡིན་ཀྱག་ཟེར་ན་ཉོན་མོངས་པ་ནོག། ཉོན་མོངས་པ་དུག་གསུམ་ཡིན་ནོག་ཟེར་ནོག། ཧ་ལ་འདོད་ཆགས་ཞེ་སྡང་གཏི་མུག་ཡིན་ནོག། ཡ་དུག་ལྔ་ལ་སོགས་པ་ཚང་མ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ཡི་ཏེ་ནེ་སྐུ་ཏེ་ནེ་ང་ཏང་ཡིད་ལ་དྲན་པ་ཙམ་གྱིས་ཁོང་ཡིད་ལ་དྲན་ན་མཛད་དེ་ཏེ་ནེ་རིག་སྔགས་ཧ་ལ་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མའི་ ཏེ་ནེ་ང་ཏང་བི་དྱ་མན་ཏྲ་ཡ་ཞི་བའི་ང་ཏང་སྔགས་ཟེར་འགྲོ་ཡ་དྲག་པོའི་སྔགས་ཟེར་འགྲོ་ག་ཟུག་ཞིག་ཏེ་ནེ་ང་ཏང་ཞལ་ནེ་སྐྱོར་ར་མཛད་ད་ཅིག་དང་ཡ་ང་ཏང་བསྟོད་པ་ཏེ་ནེ་21མ་ཕུལ་བ་ཙམ་གྱིས་ཏེ་ནེ་རབ་ཏུ་ཏེ་ནེ་ང་ཏང་སེལ་ལ་མཛད་དེ། ཏེ་ནེ་རྗེ་བཙུན་སྒྲོལ་མ་ཁོང་ངི་སེལ་བ་དང་ཏེ་ནེ་ཉིད་ཐོབ་པར་རྗེ་བཙུན་སྒྲོལ་མ་ནང་བཞིན་ཅིག་ཏེ་ནེ་ཁོང་ངི་ཏེ་ནེ་བྱིན་རླབས་འཇུག་སྟེ་ཁོང་ནང་བཞིན་ཅིག་འགྱུར་བར་ཐོབ་པར་གྱུར་ཅིག་མོལ་ཏེ་སངས་རྒྱས་ནང་བཞིན་ཅིག་གྱུར་ཅིག་མོལ་ཏེ་ཏེ་ཟུག་ང་ཏང་ད་ཕན་ཡོན་ནི་ནོག། ཏེ་ཟུག་འགྱུར་རོ་ཟེར་ཏེ་ཡ་འགྱུར་ར་ནོག་མོལ་ཏེ་ཧ་ལ། འོ་ད་འི་ཀ་སྐབས་འདི་ཏེ་ནེ་འོ་ད་འི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་དག་ས་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ཕན་ཡོན་ནི་ནང་ད་གཉིས་པ་དག་ས་ང་ཏང་སྐྱོན་བཟློག་པའི་ཕན་ཡོན་ལ་གཉིས་ཏེ་སྡུག་བསྔལ་གྱི་རྒྱུ་ཡི་ཕན་ཡོན་དང་ཏེ་ནེ་འབྲས་བུ་སྡུག་བསྔལ་བཟློག་པའི་ཕན་ཡོན་ཟེར་ཏེ་ཧ་ལ་ལེ། ད་ཏེ་བོ་ང་ཏང་འི་ཀ་ཞུས་ཏེ་ན་ལ། ད་ཨིན་ན་ཡང་འི་ཀ་ཏེ་ནེ་བདེན་པའི་ཅི་ག་མ་མང་པོ་ད་ཡང་ང་ཏང་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་དྲན་པ་རབ་ཏུ་འོ་ད་ཏེ་བོ་འི་ཀ་ང་ཏང་ཞུས་ཟིན་ཧ་ལ་ལེ། འོ་ད་ཏེ་ན་ན་ཏེ་འོ་ད་ཏེ་སྐབས་སུ་ཏེ་ནེ་ཏེ་ཡི་ཞེས་པའི་ང་ཏང་དག་ས་ཅི་ཞུ་ཆོག་ད། དག་ས་ང་ཏང་དྲན་པ་རབ་ཏུ་གསལ་བ་ཉིད་ཐོབ་ཅེས་ཞུ་ཅེས་སི་དོན་དག་པོ་ཅི་ནོག་ཟེར་ན་ང་ཏང་ཏེ་བོ་ཏེ་ནེ་དྲན་པའོ་ཧ་ལ་ང་ཏང་སོ་སོ་དྲན་པ་ནོག་པ། དྲན་པ་ཏེ་ནེ་ང་ཏང་སྟོར་ཏེ་ཡོད་ན་དྲན་པ་ང་ཏང་ཞིག་སྟེ་ཡོད་ན་ཏེ་ནེ་ཏེ་ཀུན་རབ་ཏུ་གསལ་བ་ཉིད་ཧ་ལ་པད་གསལ་ལ་མཛད་དེ། འོ་ད་ང་ཏང་ཁ་ཅིག་ཟེར་མེད་ཁྱོད་རང་མ་དྲན་པ་སྟོར་སོང་སྟེ་ར་ཡ་ལས་ངན་པའི་དབང་ང་ཆ་མཁན་དང་མི་དགེ་བའི་དབང་ང་ཆ་མཁན་དང་ཧ་ལ་འོ་ད་སངས་རྒྱས་ཀྱི་ཆོས་དང་ཏེ་ནེ་མ་ནེ་མ་འཕྲད་ད་ཏེ་ནེ་མ་ནེ་དྲན་པ་ལོག་པར་འདུག། དྲན་པ་འདྲ་མི་འདྲ་ཡ་ད་ལོག་པར་བསམ་ཅེས་ཚང་མ་ཏེ་ནེ་གསལ་བ་ཉིད་ཐོབ་པའི་ཏེ་ནེ་ང་སེལ་ཅེས་དང་། ཡང་ཏེ་ནེ་ཏེ་ན་ཙོགས་ལ་ཡང་དྲན་པའོ་ཏེ་ནེ་ང་ཏང་དག་ས་འཕགས་མའི་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་མདང་ཞུ་བ་ཙོགས་ལ་ཏེ་ནེ་གསང་བ་གསུམ་གྱི་ཡོན་ཏན་ལས་ཧ་ལ་སྦྱར་ཏེ་ཏེ་ནེ་འཕགས་མ་སྒྲོལ་མ་ཏེ་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་ཏེ་ནེ་ཡིད་ལ་དྲན་ན་མཛད་དེ་ད་ད་རེས་དྲན་པ་ལོག་པར་ནེ་ཁ་བསྒྱུར་ཏེ། ཏེ་ནང་ན་མ་བཞུགས་ས། ཏེ་ཟུག་དྲན་པ་མ་བསམ་མ་ཏེ་ཟུག་དྲན་པ་མ་དྲན་ན། འོ་ད་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་སྐུ་ཡི་ཡ་གསུང་གི་ཡ་ཐུགས་ཀྱི་ཡོན་ཏན་རྣམས་ཏེ་ནེ་ཡིད་ལ་དྲན་ཏེ་ཏེ་ནེ་ཏེ་བ་ཏེ་ནེ་ང་ཏང་དྲན་ན་མཛད་དེ་ཏེ་ནེ་ང་ཏང་ཀ་ཟུག་ཞིག་ཨིན་ནའང་ཏེ་ནེ་ཏེ་བ་ང་ཏང་བདེ་བ་དང་། ཏེ་མ་ཚད་པའི་ཏེ་ནེ་ང་ཏང་སློབ་དཔོན་ཏེ་ནེ་རྡོ་རྗེ་སེམས་དཔའ་མཆོག་འོ་ད་ང་ཏང་ཨིན་ན་ད་ཅི་ག་འོ་ད་ཞུ་ཅེས་དོན་དག་པོ་ད་དྲན་པ་རབ་ཏུ་གསལ་ཞུ་བ་ཅིག་ན་ང་ཏང་མི་དགེ་བའི་དྲན་པ་དང་འདྲ་མི་འདྲ་དྲན་པ་ངན་པ་ཚང་མ་སེལ་ལ་མཛད་དེ་ཏེ་རྗེ་བཙུན་འཕགས་མ་སྒྲོལ་མ་ཁོང་གི་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་ཀུན་ང་ཏང་ཡིད་ལ་དྲན་ཅེས་ཡ་ལེ། དྲན་ན་མཛད་ན་ཏེ་ནེ་བདེན་པའི་ད་ཏེ་འོ་ང་ཏང་ཏེ་ནེ་ཕན་ཡོན་མ་ནེ་ཏེ་ནེ་ཚང་མའི་སང་དྲག་ཤོས་ཅིག་དང་རྒྱལ་ཤོས་ཅིག་ཨིན་ནོག་གསུང་ང་མཛད་དེ་ནོག། དག་ས་ང་ཏང་མཇུག་མའི་ཀ་དྲན་པ་རབ་ཏུ་གསལ་བ་ཉིད་ཐོབ་མོལ་ཏེ་འོ་ད་དྲན་པ་རྩོག་པོ་ཚང་མ་མེད་མཁན་སོང་སྟེ་སེལ་ཏེ་ཏེ་ནེ་རྗེ་བཙུན་སྒྲོལ་མའི་སྐུ་གསུང་ཐུགས་ཀྱི་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་སྐུ་གསུང་ཐུགས་ཀྱི་ཏེ་ནེ་ཡོན་ཏན་ཚང་མ་ཡིད་ལ་དྲན་ན་མཛད་དེ་ཏེ་ནེ་ང་ཏང་ཁོང་ངི་བྱིན་རླབས་འཇུག་ཅེས་སི་ཕན་ཡོན་མ་མང་པོ་ཞིག་གི་ཏེ་ནེ་སྟན་ན་མཛད་དེ་ནོག་གསུང་ང་མཛད་དེ་ནོག་ཧ་ལ་ལེ། འོ་ད་འི་བོ་ནོག་ཏེ་ནེ་ང་ཏང་གསུམ་པའོ། ད་གཉིས་པའོ་ཏེ་ནེ་འབྲས་བུ་ང་ཏང་སྡུག་བསྔལ་ལ་བཟློག་པའི་ཕན་ཡོན་བརྗོད་དེ་ད་ལྟོས་ཡོད་ཀྱག་ག་ལ། ད་ལྟོས་ང་ཏང་ཏེ་ནེ་ཐོ་རེ་ཞུན་ཏེ་ནེ་ཏེ་སྟིང་ནེ་ཡང་གཉིས་པ་བསྒྲུབ་བྱ་གཞན་ལ་འབྱུང་བའི་ཕན་ཡོན་ཞུ་མཁན་དང་ཏེ་ཟུག་མ་མང་པོ་ཞིག་ཡོད་དེ་ནོག། ད་ལྟོས་ཡང་ང་ཏང་ཚིག་ཚིག་ལ་ཀུ་ལེ་ཞུ་ཅེས་ཞུན། ཏེ་དེ་རིང་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།